ନମୋ ନମୋ ପଙ୍ଖୀ ଧାରିଣୀ ପତ୍ନୀ ଗୋ, ନମୋ ନମୋ ଦୁଇ ଭୁଜା। ଆହା! ଆର୍ ତତେ କିଏ କାଣା କହିନେଲେ ଟିକେ, ସାଙ୍ଗେ ସାଙ୍ଗେ ଦେଉ ସୁଜା। ବାଃ, ବାଃ। ଗୋ ବାବୁର ମା, ସାଙ୍ଗେ ସାଙ୍ଗେ ଦେଉ ସୁଜା। ନମୋ ନମୋ ଗରମ ପତ୍ନୀ। ହଁ, ହଁ। ଆର୍ ଧରମ ପତ୍ନୀ କାହିଁ ପାଇଲ? ସବ୍ ଗରମ ହେଇଗଲେ ନ। ନମୋ ନମୋ ଗରମ ପତ୍ନୀ, ନମୋ ମହାମାଇ, ଦିନ ରାତି ସବୁବେଲେ ମୁହୁକେ ଫୁଲାଇ। କେଭେ ଧରୁ ପନଖି ଗୋ ତୁଇ, କେଭେ ବେଲନା ବାଡ଼ି। ବାଃ। ଆରେ ପଦେ ଜାଗା ନ ଗୋ ତୁଇ, 10 ପଦ ଦେଉ ଝାଡ଼ି। ଝାଡ଼ି। କେଭେ ଖୁରି ଗିନା ଧରି ଫିକା ଉଡ଼ା କରୁ। ଆଉ କେଭେ ଗୋ ତୁଇ ନର୍ଦି ଆସୁ, ହାତେ ଧରି ଝାଡ଼ୁ। ଝାଡ଼ୁ। କେଭେ ମୁକଲା ବାଲ ତୋର, ଲାଲ ଜର ଜର ଶାଢ଼ୀ। ଶାଢ଼ୀ। ଆଉ ଟିକେ ରିସ୍ମି ହେଲେ ଗୋ ତୁଇ, ସୁ ମୁହୁଁ ମାଡ଼ି। କେଭେ ଟଣେଇ, କେଭେ ପେତେନ୍, କେତେ ବେଶ ତୋର। ଆଉ ଟିକେ ବିର୍ଝି ଗଲେ ଗୋ ତୋର ମୁହୁଁ, ଲାଲ ଜର ଜର। ଆଉ ସ୍ନୋ ପାଉଡର ଲିପଷ୍ଟିକ କେଭେ ଲଗେଇ ଦେସୁ ଜହ। ଜହ ଲିପଷ୍ଟିକ ଲଗେଇ କରି ଦୁର୍ଗା ବାଗିର ଦିଶୁ। ଆଉ ତୋତେ ଦେଖିଲେ ଏନ୍ତା ଲାଗ୍ସି ଗୋ ରକତ କେ ତୁଇ ସୁସୁ। କେ କହି ପାରିବ ଗୋ ତୋର ଗୁଣର ମହିମା? ତୋର ପାଖେ ଯେତେ ଗୁଣ ନାହିଁ ତୋର ସୀମା। ଲେକିନ୍ ଗୋ ମୋର୍ ବାବୁର ମା, ମତେ ସାହା ହେବୁ, ଆଉ ନାଇଁ ହେଲେ ମୋର୍ ସାଙ୍ଗେ ତୁଇ ବି ବୁଡ଼ି ଯିବୁ। ବୋଲ ଆମର ବାବୁର ମା କି ଜୟ।